အာရက္ခ ပြည်သူပြည်သား အားလုံး ဂါရဝပါ။ ကျွန်တော်ရို့ Arakan Present Media ၏ ညစပါး သတင်း အစီအစဉ် ကနေ ပြန်လည် ကြိုဆိုလိုက်ပါတယ်။ ခရိုင်တိုင်း 2025 ခုနှစ် ဇွန်လ 21 ရက် စနေနေ့ ညစပါး သတင်း အစီအစဉ် ကိုလည်း ကျွန်တော် ဓညဦးနဲ့ အတူ အကျွမ်း မင်းခိုင်ဌေးက တာဝန်ယူ တင်ဆက် ပေးလောက်ပါစို့။ ဟုတ်ပါ ညီမ မင်းခိုင်ဌေး၊ အေနေ့ ညစပါး နားထောင်ကြရဖို့ သတင်းတိက BBLA အပတ်စဉ် 9 သင်တန်း ဆင်းပွဲ ကို အာရက္ခတပ်တော် AA က တပ်မှူး တစ် ယောက်နဲ့ မဟာမိတ် ခေါင်းဆောင်တိ တက်ရောက် ဆိုတဲ့ သတင်း၊ မောင်တောမှာ ဒေသခံ လူငယ် တစ် ယောက် ရေမြုပ် သေဆုံးလာပါတယ်။ နရီကန် လမ်းဟောင်း ဟိ စစ်ကောင်စီ ကင်း စခန်း တစ်ခု ကို တော်လှန်ရေး ပူးပေါင်း တပ်ဖွဲ့ တိုက်ခိုက် ဆိုတဲ့ သတင်း ရို့ပါ။ မ မင်းခိုင်ဌေး ဘက်ကို ရောက် ဟိနေတဲ့ သတင်းတိ ကိုလည်း တစ်ခေါက်လောက် ပြောပြ ပေးပါမလား။ ဟုတ်ပါ ယကို ဓညဦး၊ အကျွမ်း ဘက်ကို ရောက် ဟိနေတဲ့ ပြင်ပ သတင်းတိ ကတော့ခါ စစ်ကိုင်းတိုင်း ပုဇွန် မြို့နယ် ကို စစ်ကောင်စီ ဗုံးကြဲ ဒေသခံ တစ် ယောက် သေဆုံးမနာ 10 ယောက် ကျော် ဒဏ်ရာ ရဟိ လာပါတယ်။ နောင်ချိုမှာ စစ်ကောင်စီ နဲ့ TNLA ရို့က တိုက်ပွဲ ဆက်လက် ဖြစ်ပွား နီပါတယ်။ ဆောမြို့ အတွင်း ကို အကြမ်းဖက် စစ်ကောင်စီ လေကြောင်း ဗုံးကြဲ လူနေအိမ် အပါအဝင် စက်သုံးဆီ ပီပါ အလုံး 80 လောက် မီးလောင် ပျက်စီး ဆိုတဲ့ သတင်းတိ အပါအဝင် နောက်ဆုံးရ အားကစား သတင်းတိ ကိုလည်း ပြောပြ ပေးလောက် ပါစို့ပါ။ အရင်ဆုံး အနေနဲ့ ကို ဓညဦး ဘက်ကို ရောက် ဟိနေတဲ့ ပြည်တွင်း သတင်းတိ ကိုလည်း တစ်ခေါက်လောက် ပြောပြ ပေးပါမလား။ BBLA အပတ်စဉ် 9 သင်တန်း ဆင်းပွဲ ကို အာရက္ခတပ်တော် AA က တပ်မှူး တစ် ယောက်နဲ့ မဟာမိတ် ခေါင်းဆောင်တိ တက်ရောက် ခဲ့ပါတယ်။ ဗမာပြည်သူ့လွတ်မြောက်ရေးတပ်တော် BBLA ၏ အပတ်စဉ် 9 သင်တန်း ဆင်းပွဲ ကို အာရက္ခတပ်တော် AA က တပ်မှူး တစ် ယောက်နဲ့ မဟာမိတ် ခေါင်းဆောင်တိ တက်ရောက် ခဲ့တယ် လို့ ဗမာပြည်သူ့လွတ်မြောက်ရေးတပ်တော် BBLA က ဇွန်လ 21 ရက် ဒီနေ့ မှာ သတင်း ထုတ်ပြန် ပါတယ်။ ထုတ်ပြန် ချက် မှာ ယင်း အခမ်းအနား ကို အာရက္ခတပ်တော် AA က တပ်မှူး တစ် ယောက် အပါအဝင် NUG ကျန်းမာရေး နဲ့ ပညာရေး ဝန်ကြီး ဌာန ပြည်ထောင်စု ဝန်ကြီး ဒေါက်တာ ဇော်ဝေစိုး၊ PSLF/TNLA အထွေထွေ အတွင်းရေးမှူး ဗိုလ်ချုပ် တားဘုန်းကျော်၊ ကရင်နီပြည် ကြားကာလ အုပ်ချုပ်ရေး ကောင်စီ IEC ဒုဥက္ကဋ္ဌ ခွန်ဘီထူး၊ ပြည်သူ့လွတ်မြောက်ရေး တပ်မတော် PLA က စစ်ဦးစီးချုပ် နဲ့ အထွေထွေ အတွင်းရေးမှူး၊ မြန်မာနိုင်ငံလုံး ဆိုင်ရာ ကျောင်းသားများ ဒီမိုကရက်တစ် တပ်ဦး ABSDF ဒုဥက္ကဋ္ဌ နဲ့ ဗမာပြည်သူ့လွတ်မြောက်ရေးတပ်တော် BBLA ကွပ်ကဲရေးမှူး ရို့ တက်ရောက် ခဲ့တယ် လို့ ဖော်ပြ ထားပါတယ်။ ယင်း သင်တန်း ဆင်းပွဲ ကို ဇွန်လ 7 ရက်နေ့ က တအောင်းပြည် တစ်နေရာ မှာ ကျင်းပ ပြုလုပ် ခဲ့တယ် လို့ ဆိုပါတယ်။ အခမ်းအနား အတွင်း မဟာမိတ် ခေါင်းဆောင် အသီးသီးက တော်လှန်ရေး အောင်မြင် ဖို့ အတွက် မတူညီတဲ့ အင်အားစု တိ ကြား မှာ ညီညီညွတ်ညွတ် ဟိဖို့ လိုကြောင်း နဲ့ ဟန်ချက်ညီညီ တိုက်ခိုက် ကေ စစ်အာဏာရှင် စနစ် အမြန် အဆုံးသတ် ဖို့ အကြောင်း ထည့်သွင်း ပြောဆို ခဲ့ပါတယ်။ ယင်း အပြင် BBLA က သင်တန်း ဆင်း ရဲဘော် တိ ကို လက်နက် တိ ပေးအပ် တပ်ဆင် ခဲ့ ပနာ အမှတ် 203 စစ်ဒေသ အတွက် တပ်ရင်း သစ် တစ်ခု တိုးချဲ့ ဖွဲ့စည်း နိုင်ခဲ့ ကြောင်း လည်း ထုတ်ပြန် ချက် မှာ ဖော်ပြ ထားပါတယ်။ ဆက်လက်ပြီးကေ မောင်တောမှာ ဒေသခံ လူငယ် တစ် ယောက် ရေမြုပ် သေဆုံး ဆိုတဲ့ သတင်း ပါ။ မောင်တော မြို့နယ် မှာ ဇွန် 19 ရက်နေ့ က မြောက် သို့ ငါး ဖမ်း လာတဲ့ လူငယ် တစ် ယောက် ရေမြုပ် သေဆုံး လာတယ် လို့ ဒေသခံ တိက ပြောပါတယ်။ သေဆုံး လာတဲ့ လူ စွာ မြောက်ဦး မြို့ ထမရိုင် ရပ်ကွက် က မောင်တော မြို့နယ် ဗောဓိကုန်း ရွာ မှာ အိမ်ထောင် ကျနေတဲ့ ကို အောင်အောင် မိုး 24 နှစ် ဖြစ်ပါတယ်။ ကို အောင် အောင် မိုး စွာ ဇွန် 19 ရက်နေ့ မိုးထား 8 နာရီ လောက် က ရွာ အနား ဟိ မြောင် မှာ ငါး ရှာ လာ ခဲ့ စွာ ကနေ ဇွန် 20 မိုးထား မှာ တော့ ရေမြုပ် သေဆုံး နေတဲ့ သူ့ အလောင်း ကို မြောင် နား မှာ တွေ့ ဟိ ခဲ့တယ် လို့ ဒေသခံ တိက ပြောပါတယ်။ ရေမြုပ် သေဆုံး လာတဲ့ ကို အောင် အောင် မိုး ၏ ရုပ်အလောင်း ကို တော့ ဇွန် 20 ရက်နေ့ ညစာပိုင်း မှာ သင်္ဂြိုဟ် ခဲ့တယ် လို့ သိရပါတယ်။ ရခိုင် မှာ အခုနှစ် မေလ ကနေ ဇွန်လ အထိ မိုးဦး ကာလ အတွင်း အသက် 5 နှစ် အရွယ် အရှေ့ တစ် ယောက် အပါအဝင် ရေမြုပ် သေဆုံး သူ စုစုပေါင်း ရှစ် ယောက် အထိ ဟိ လာနေ စွာ လည်း ဖြစ်ပါတယ်။ အခု တစ်ခါ မှာ တော့ နရီကန် လမ်းဟောင်း ဟိ စစ်ကောင်စီ ကင်း စခန်း တစ်ခု ကို တော်လှန်ရေး ပူးပေါင်း တပ်ဖွဲ့ တိုက်ခိုက် ဆိုတဲ့ သတင်း ပါ။ မကွေး ငဖဲ မြို့နယ် နရီကန် လမ်းဟောင်း ခွင်ဇူရာ လမ်းခွဲ မှာ တပ်စွဲ ထားတဲ့ အကြမ်းဖက် ဖက်ဆစ် စစ်ကောင်စီ ကင်း စခန်း တစ်ခု ကို ချင်း ကာကွယ်ရေးတပ် CDF အချို့ နဲ့ လူ့ဘောင်သစ် တပ်မတော် NSA ရို့က ပူးပေါင်း တိုက်ခိုက် ခဲ့တယ် လို့ CDF အချို့ က ဇွန်လ 21 ရက်နေ့ ဒီနေ့ မှာ သတင်း ထုတ်ပြန် ပါတယ်။ ထုတ်ပြန် ချက် မှာ 2025 ခုနှစ် ဇွန် 20 ရက်နေ့ မိုးထား 7 နာရီ 25 မိနစ် အချိန် မှာ နရီကန် လီကြောင်းရန် ကာကွယ်ရေး တပ်စခန်း ဗျူဟာကုန်း ၏ ကင်း စခန်း တစ်ခု ဖြစ်တဲ့ ငဖဲ မြို့နယ် ခွင်ဇူရာ လမ်းခွဲ မှာ တပ်စွဲ ထားတဲ့ စစ်ကောင်စီ တပ်စခန်း ကို လူ့ဘောင်သစ် တပ်မတော် NSA အချို့၊ ချင်း ကာကွယ်ရေးတပ် ACDF ရို့နဲ့ ပူးပေါင်း ပနာ တိုက်ခိုက် ခဲ့တယ် လို့ ဖော်ပြ ထားပါတယ်။ ယင်း အပြင် ယင်း တိုက်ခိုက်မှု အတွက် စစ်ကောင်စီ တပ်သား တစ် ယောက် ပွဲချင်း ပြီး သေဆုံး ခဲ့ ပြီးကေ တစ် ယောက် အရှင် ဖမ်းဆီး ရမိ ခဲ့ကြောင်း နဲ့ ကျန်တဲ့ စစ်ကောင်စီ တပ်သား တိ မှာ လည်း စခန်း စွန့်ခွာ ထွက်ပြေး လာ ကြောင်း ဆိုပါတယ်။ အလားတူ MA အမျိုးအစား လက်နက်ငယ် ငါး လက်နဲ့ ဘီယာ 100၊ စိန်ပြောင်း တစ် လက် အပါအဝင် လက်နက် ခဲယမ်း အများအပြား ကို လည်း သိမ်းဆည်း ရမိ ခဲ့တယ် လို့ ထုတ်ပြန် ချက် မှာ ဖော်ပြ ထားပါတယ်။ ဟုတ်ပါ၊ ယင်းကိုတညကို ကျွဲပါကို ရောင်ဟိန်းနွေ ပြပါ သတင်းတိထဲက ယင်းဆုံးတပုဒ်အနေနဲ့ စစ်ကိုင်းတိုင်း ပေါင်လေဘူးမြို့နယ်ကို စစ်ကောင်စီ ဗုံးကြဲ၊ ဒေသခံ 1 ယောက် သေဆုံးမနာ 10 ယောက်ကျော် ဒဏ်ရာရရှိလာပါတယ်။ စစ်ကိုင်းတိုင်း ပေါင်လေဘူးမြို့နယ် အင်းကောက်ရွာကို ဇွန် 20 နေ့မှာ စစ်ကောင်စီ လေကြောင်းတိုက်ခိုက်မှုကြောင့် ကျောင်းဆရာမ 1 ယောက် သေဆုံးကာ 10 ယောက်ကျော် ထိခိုက်ဒဏ်ရာရရှိခရေလို့ ဒေသခံတိက ပြောဆိုထားပါတယ်။ တိုက်ပွဲဖြစ်ပွားခြင်းမရှိတဲ့ ပေါင်လေဘူးမြို့နယ် အင်းကောက်ရွာ စာသင်ကျောင်းဝင်းအတွင်းကို ဇွန် 20 ရက်နေ့ ည 4 နာရီအချိန်လောက်မှာ အကြမ်းဖက်စစ်ကောင်စီတပ်က ပေါင် 500 ဗုံးကို အသုံးပြုပြီးကေ တရစပ်ဗုံးကြဲတိုက်ခိုက်မှု ပြုလုပ်ခစွာ ဖြစ်ပါတယ်။ အဆိုပါ လေကြောင်းတိုက်ခိုက်မှုကြောင့် အသက် 33 နှစ်အရွယ် CDM ဆရာမ ဒေါ်ဌေးဌေးမြင့်ဆိုသူမှာ ပွဲချင်းပြီး သေဆုံးခပြီးကေ နောက်ထပ် အရှင်တချို့အပါအဝင် အရပ်သား 10 ယောက်ကျော်မှာလည်း ပြင်းထန်စွာ ထိခိုက်ဒဏ်ရာရရှိခစွာနဲ့တတူ စာသင်ကျောင်းနဲ့ ကျောင်းဝင်းအတွင်းရှိ ဝန်ထမ်းလူနေအိမ် သုံးလုံးမှာလည်း ပြိုပျက်စီးခကြောင်း သိရှိရပါတယ်။ ယင်းပေါင်လေဘူးမြို့စွာ 2024 ခုနှစ် ဩဂတ်စ်လမှာ တော်လှန်ရေးပူးပေါင်းတပ်တို့က စတင်ထိုးစစ်ဆင်တိုက်ခိုက်ခပြီး အောက်တိုဘာလမှာ အပြီးသတ် တိုက်ခိုက်သိမ်းပိုက်ထားစွာလည်း ဖြစ်ပါတယ်။ ဆက်လက်ပြီးကေ နောင်ချိုမှာ စစ်ကောင်စီနဲ့ TNLA တို့က တိုက်ပွဲဆက်လက်ဖြစ်ပွားနေပါတယ်။ တအာင်းပြည် နောင်ချိုမြို့နယ်အတွင်း ရော်ခနဲရွာမှာ စစ်ကောင်စီနဲ့ တအာင်းတပ်မတော် TNLA တို့က တိုက်ပွဲဆက်လက်ဖြစ်ပွားနေကြောင်း ဒီနေ့ ဇွန် 21 ရက်နေ့မှာ TNLA က သတင်းထုတ်ပြန်ထားပါတယ်။ ထုတ်ပြန်ချက်အတွင်း နောင်ချိုမြို့နယ်အတွင်းရှိ လပန်ကုန်း၊ သရကုန်း၊ ဉာဏ်တော၊ ရေသန့်၊ လုံဝေ၊ အုံမသိနဲ့ ဆယ်မဆည် စတဲ့ရွာတိမှာ စစ်ကောင်စီနဲ့ TNLA တို့က တိုက်ပွဲတိ ဆက်လက်ဖြစ်ပွားနေရေလို့ ဖော်ပြထားပါတယ်။ အဆိုပါတိုက်ပွဲတိအတွင်း စစ်ကောင်စီဘက်ကနေ လက်နက်ကြီး 144 လုံးနဲ့ ဒရုန်းအသုံးပြုပနာ ဗုံး 31 လုံး ကြဲချတိုက်ခိုက်ခပါတယ်။ ယင်းအပြင် တိုက်ပွဲဖြစ်ပွားခြင်းမရှိရေ ညောင်ရေပေါ်နဲ့ ရေမောက်တဲ့ရွာကို စစ်ကောင်စီက ပြည်သူလူထုတိ နေရေနေရာတိကို ရည်ရွယ်ချက်ရှိရှိ လက်နက်ကြီး ရှစ်လုံး ပစ်ခတ်ခပနာ ဒရုန်းဗုံး 23 လုံး ကြဲချတိုက်ခိုက်ခပါသေးရေ။ လက်ရှိမှာ ညီနောင်မဟာမိတ်သုံးဖွဲ့က ငလျင်ဒဏ်သင့်ပြည်သူတိအတွက် လူသားချင်းစာနာထောက်ထားရေး လုပ်ငန်းတိ ဆောင်ရွက်နိုင်ဖို့ ထိုးစစ်ဆင်စွာတိကို မပြုလုပ်ဘဲ တဖက်သတ် အပစ်အခတ်ရပ်စဲထားစွာကို အခွင့်ကောင်းယူပနာ အကြမ်းဖက်စစ်ကောင်စီက အဆက်မပြတ် ထိုးစစ်ဆင်တိုက်ခိုက်မှုတိ ပြုလုပ်လျက်ရှိနေပါတယ်။ နောက်ဆုံးတပုဒ်အနေနဲ့ ဆောမြို့အတွင်းကို အကြမ်းဖက်စစ်ကောင်စီ လေကြောင်းဗုံးကြဲ၊ လူနေအိမ်အပါအဝင် စားသုံးဆီ ပီပါ အလုံး 80 လောက် မီးလောင်ပျက်စီးလာပါတယ်။ မကွေးတိုင်း ဆောမြို့အတွင်းကို ဇွန် 21 ရက်နေ့မှာ အကြမ်းဖက်စစ်ကောင်စီတပ်က လေကြောင်းကနေ လာရောက်ဗုံးကြဲမှု ပြုလုပ်ခရေအတွက် လူနေအိမ်တဆောင်နဲ့ စားသုံးဆီ ပီပါ အလုံး 80 မီးလောင်ပြာကျလာရေလို့ ယွမ်းအလင်းတန်းက သတင်းထုတ်ပြန်ထားပါတယ်။ ထုတ်ပြန်ချက်မှာ ဇွန် 21 ရက်နေ့ မွန်းတည့် 6 နာရီ 35 မိနစ်အချိန်မှာ ဆောမြို့အတွင်းက ပရန်ချောင်းအနားကို အကြမ်းဖက်စစ်ကောင်စီ၏ တပ်ထားဦးလေတပ်က တက်လာတဲ့ Y12 ထောက်ပို့လေယာဉ်နဲ့ ဗုံးသုံးလုံး လာရောက်ကြဲချတိုက်ခိုက်မှု ပြုလုပ်ခကြောင်း ဆိုပါတယ်။ အဆိုပါ လေကြောင်းတိုက်ခိုက်မှုကြောင့် ဆောမြို့အတွင်းက ပရန်ချောင်းအနားရှိ ဆီပီပါတိ သိုလှောင်ထားတဲ့ အခန်းအတွင်း ကျရောက်ပေါက်ကွဲခလို့ လူနေအိမ်တဆောင်နဲ့ ဆီပီပါ အလုံး 80 လောက် မီးလောင်ပြာကျလာရေလို့ သိရပါတယ်။ အလားတူ မကွေးတိုင်း ပေါက်မြို့နယ် အနောက်ဘက်ခြမ်းကိုလည်း အဆိုပါ Y12 ထောက်ပို့လေယာဉ်နဲ့ ဗုံးဆယ်ကြိမ်လောက် လာရောက်ကြဲချမှုတိ ပြုလုပ်ခကြောင်း ဖော်ပြထားပါတယ်။ ဟုတ်ပါ၊ ယင်းမမခိုင်တေ အခုတခါတော့ ကျွန်တော်တို့ အားကစားသတင်းတွေကိုလည်း တင်ဆက်ပေးခဲ့ပါမယ်။ ကလပ်စံချိန်တင် ပရီးမီးယားလိဂ်နဲ့ ဝက်စ်ကို လီဗာပူး ခွာယူလိုက်တဲ့သတင်းပါ။ ပရီးမီးယားလိဂ် ချန်ပီယံ လီဗာပူးအသင်းစွာ ဘွန်ဒက်လီဂါကလပ် လေဗာကူဆန်အသင်းက ဂျာမနီ လက်ယာစွန်း ကွင်းလယ်ကစားသမား ဖလော်ရီယန် ဝတ်စ်ကို ကလပ်စံချိန်တင် ပရီးမီးယားလိဂ် ပေါင် 116 သန်းနဲ့ ခွာယူလိုက်တယ်လို့ အသင်းဘက်က ဇွန် 20 ရက်နေ့မှာ ဖော်ပြခပါတယ်။ လီဗာပူးဘက်က ဖလော်ရီယန် အပြောင်းအရွေ့အတွက် လေဗာကူဆန်အသင်းကို ပရီးမီးယားလိဂ် ပေါင်သန်း 100 အပြင် အပိုဆုကြေး ပေါင် 16 သန်း ပီခရပနာ 2003 လို့လည်း သိရပါတယ်။ ယင်းအပြင် သူ၏နိုင်ငံ ဂျာမနီ လက်ယာစွန်းအသင်းကြီးအတွက်လည်း 31 ပွဲမှာ 9 ဂိုးသွင်းထားပနာ ဥရောပ U21 ဆုဖလားကို ဆွတ်ခူးရရှိထားကြောင်း သိရှိရပါတယ်။ ဟုတ်ပါ၊ ယင်းကိုတညကို ယင်းတပုဒ်အနေနဲ့ အင်ဂရိတ် အင်ဂန်ကို လန်ယန် ခေါ်ယူလိုက်ပါတယ်။ ပြင်သစ်ကလပ် လန်ယန် အမျိုးသမီးအသင်းစွာ လာလီဂါကလပ် ဘာစီလိုနာ အမျိုးသမီးအသင်းမှာ ကစားနေရေ ကွင်းလယ်ကစားသမား အင်ဂရိတ် အင်ဂန်ကို အပြီးသတ် ခေါ်ယူလိုက်တယ်လို့ ဇွန် 20 နေ့ ပြင်သစ်ကလပ်က အတည်ပြုပြောကြားပါတယ်။ လန်ယန် အမျိုးသမီးအသင်းအနေနဲ့ နော်ဝေ ကွင်းလယ်ကစားသမား အင်ဂရိတ် အင်ဂန်ကို 2027 ခုနှစ်အထိ 2 နှစ်စာချုပ် ချုပ်ဆိုပနာ အပြီးသတ် ခေါ်ယူလိုက်စွာပါ။ အင်ဂန်၏ နည်းစနစ်ပိုင်း ကျွမ်းကျင်မှုက ဗဟိုခံစစ်မှာပါ ကွင်းလယ်မှာပါ အသုံးပြုနိုင်ရေ စွမ်းဆောင်ရည်ကစားသမား တယောက်ပါလို့ လန်ယန်အသင်းက ဆိုပါတယ်။ အသက် 27 နှစ်အရွယ် အင်ဂရိတ် အင်ဂန်အနေနဲ့ ဘာစီလိုနာ အမျိုးသမီးအသင်းမှာ 4 ရာသီက ပါဝင်ကစားထားပနာ အသင်းအတွက် ပြိုင်ပွဲစုံ 150 ပါဝင်ကစားထားစွာမှာ 9 ဂိုး သွင်းယူပီးထားပြီးကေ ဆုဖလားပေါင်း 13 လုံးအထိ 10 ခု ရဟိန်ခါကြောင်း သိဟိန်ရပါရေ။ ဟုတ်ပါရေ။ ဒေနီညစာဖာ သတင်ꩻအစီအစဉ်ကိုတော့ခါ ကျွမ်းမောင်နှမနှစ်ယောက်က ပြောပြပေးခါကေ့စောပါ။ အကျွမ်းရော RK Princess Media က ထုတ်လွှင့်တင်ဆက်ပေးနေရေ သတင်ꩻအစီအစဉ်တိကို နေ့စဉ်နေ့တိုင်း မိုးထ 8 နာရီနဲ့ ညစာ 8 နာရီရို့မှာ Facebook, website, YouTube, Telegram channel ရို့မှာလည်း ဝင်ရောက်ဖတ်ရှုနားထောင်နိုင်ပြီကေ။ Android ဖုန်းတိတော့ RK Princess Media ရဲ့ application ကို Google Play Store မှာ download လုပ်ပနာ နားထောင်နိုင်ပါရေ။ အာရက္ခ ပြည်သူပြည်သား မိတ်ဖက်ညီအကိုမောင်နှမအပေါင်းတို့ ကျန်းမာရွှင်လန်း စိတ်ပုံတိ အေးချမ်းပြီးကေ လိုင်းကြုံတေ့နေကြရရေ အခက်အခဲအကျပ်အတည်းတိကို တတူတူရောင်ဆိုင် ကျော်ဖြတ်နိုင်ပါနာ ရခိုင်တစ်မျိုးသားလုံး မျှော်လင့်နေရေ လုံခြုံအေးချမ်း စည်ပင်ဝဖြိုးရေ အာရက္ခ အဖနိုင်ငံတော်ကြီးကို အမြန်ဆုံး ပိုင်ဆိုင်နိုင်ကြပါစေကြောင်း ကျွန်တော်တို့ RK Princess Media ညီအကိုမောင်နှမတို့က ဆုတောင်းမေတ္တာပို့သပေးလိုက်ပါရေ။ သတင်ꩻတိကို အစကနေ အဆုံးထိ နားထောင်အားပေးခါကေ့လို့လည်း ကျေးဇူးအများကြီးတင်ပါရေ။